ເລີ່ມຍ່າງແລ້ວເດີທຸກຄົນ ເລີ່ມຍ່າງກັນ. ເສັ້ນທາງເຮົາແສນຍາວໄກ. ແລ້ວແມ່ນຜູ້ໃດຕົວະກູມາເດີນປ່ານໍ? ເດີນໄດ້ ເດີນໄດ້ ມືໃໝ່ເດີນໄດ້. ຂັ້ນໄດມໍລະນະ. ໂອເຄ ໂອເຄ ອູ້ ແບບນີ້ເລີຍ ລາວໃຕ້ແບບນີ້ເລີຍ. 4 ຊົ່ວໂມງ ເຮົາກໍມາຮອດປ້າຍພິຊິດພູກະດຶງທຸກຄົນ. ແຄ່ 4 ຊົ່ວໂມງ ບອກເລີຍວ່າຊິວ. ອູ້ ໂຄດມ່ວນ ໂຄດເມື່ອຍ ໂຄດປຽກ. ມາຊ້ຳແນ່ນອນ ພູກະດຶງຕຶງທັງໂຕ. ເຮົາກໍມາຮອດ ບຂສ 2 ທີ່ຮຽບຮ້ອຍເນາະ. ຕອນນີ້ຍັງຢູ່ອຸດອນຢູ່ ກຳລັງຕໍ່ລົດເພື່ອທີ່ຈະໄປເມືອງເລີຍນັ້ນເອງ. ແລ້ວເຮົາກໍຈະລົງວັງສະພຸງນັ້ນເອງທຸກຄົນ. ນານາ ອີກປະມານເຄິ່ງຊົ່ວໂມງເນາະ ລົດເຮົາກໍຊິອອກ. ລະຫວ່າງນີ້ເຮົາກໍຊິຖ່າຍວິວ ຖ່າຍບລັອກຫຍັງໄປກ່ອນ. ຖ່າຍຄອນເທັນແລ້ວເປັນທີ່ຮຽບຮ້ອຍເນາະທຸກຄົນ. ຕອນນີ້ເຫຼືອເວລາອີກປະມານ 15 ນາທີ ລົດກໍຊິອອກແລ້ວ. ຄັນນີ້ເລີຍ ອຸດອນເລີຍນັ້ນເອງ. ກຳລັງຈະອອກແລ້ວທຸກຄົນ ອີກປະມານ 2 ຊົ່ວໂມງໜ້າຈະຮອດວັງສະພຸງເນາະ. ນອນກັນ. ໂອເຄ ຕອນນີ້ເຮົາຮອດວັງສະພຸງແລ້ວເນາະທຸກຄົນ. ແລ້ວເຮົາຈະຖ້າຕໍ່ລົດກໍຄືຫຍັງເກາະ ຂອນແກ່ນ. ຖ້າໄປຂຶ້ນພູ ໄປຂຶ້ນພູ. ໂດຍ ເຮົາຖ້າຕໍ່ລົດຂອນແກ່ນຕອນ 5 ໂມງເທົ່າໃດເກາະ? 5 ໂມງ 5 ໂມງເຄິ່ງ ແມ່ນ 5 ໂມງ 50. ໃນລະຫວ່າງນີ້ເຮົາກໍຊິໄປຊອກຫາຫຍັງກິນກ່ອນເຫລອ? ໂອ້ ດີ ໂອເຄ ແບັກແພັກເກີຈີແບບ ບິກຊີກ່ອນເນາະ. ແຫຼະ ເຮົາຈະເຂົ້າໄປເຮັດຫຍັງ? ໄປ ມີຮ້ານເຂົ້າບໍ່ວະ? ໜ້າຈະມີ. ເຮົາກໍແວະຊື້ເຂົ້າກິນກ່ອນເນາະ ເຂົ້າຂາໝູຄົນລະກ່ອງ. ບູດບູດ ກີ່ ໃຈດູ. ໄປທ່ຽວໄຫນກັນ? ກຳລັງຈະໄປພູກະດຶງຄ່ະ. ກຳລັງໄປໃຊ່ໄໝ? ກຳລັງໄປ ລໍລົດ. ໄປລົດ ລົດເມ. ພະທາດຫຼວງ ວັດສີເມືອງ ມີກະທິ ຄຸກກີ້ ຄຣີມ ຊັອກໂກແລັດ ຕ້ອງລອງໄປ ອະລ່ອຍ ແຊບ ຄືແບບບູສເອເນີຈີກ່ອນ. ໄປໂນ່ນນະ. ເຮີ້ຍ ຢາກໄປຂອນແກ່ນ. ໄມ່ໄກນີ້ ເຮົາອອກຈາກພູກະດຶງ ເຮົາໄປຕໍ່ ຄົນລະ 100 ໜຶ່ງເອງ. ໄມ່ມີເວນ. ເຢ້ ຕອນນີ້ເຮົາຮອດສະຫງຽມຟາມແລ້ວທຸກຄົນ. ຫູຫູ 9 ຊົ່ວໂມງວ່າກັບການນັ່ງລົດເດີນທາງ. ຕອນນີ້ເຮົາກຳລັງຖ້າເຮືອນພັກເຂົາເຈົ້າມາຮັບເນາະ. ເລີດໄໝ? ເຮີ້ຍ ນີ້ເປັນຄັ້ງແລກເລີຍວ່ະ. ດຽວໄວ້ເຈີກັນເນາະຈ້ະ ເຈີກັນຢູ່ເຮືອນພັກເນາະ. ຫ້ອງສວຍນະ ໜ້າຮັກວ່ະ. ເຮົາຈະມາອີດອີດກັນ. ໂອເຄເນາະ ຈົບໄປແລ້ວສຳລັບມື້ນີ້ ເປັນມື້ທີ່ຍາວນານເລີຍກໍວ່າໄດ້ ເພາະເຮົານັ່ງລົດໃຊ້ເວລາການເດີນທາງນະ ເກືອບ 9 ຊົ່ວໂມງ 9 ຫາ 10 ຊົ່ວໂມງເລີຍກໍວ່າໄດ້ທຸກຄົນ. ແຕ່ໃນລະຫວ່າງການເດີນທາງມັນກໍດີໄດ໋ ມັນກໍໄດ້ເຮັດໃຫ້ເຮົາເຈີອີ່ຫຍັງຫຼາຍໆຢ່າງ ຮູ້ສຶກວ່າມັນກໍມີຄວາມສຸກດີຫັ້ນນະ ເພາະມັນເປັນຄັ້ງແລກທີ່ເຮົາອອກເດີນທາງ ແລ້ວແບັກແພັກອີ່ຫຍັງຈັ່ງຊີ້. ດ້ວຍຄວາມທີ່ວ່າເຮົາກໍຕໍ່ລົດສາມຮອບເນາະ ຕັ້ງແຕ່ໜອງຄາຍຈົນມາຮອດບ່ອນທີ່ພັກນີ້ ຕີນພູກະດຶງນີ້ນະ ຕໍ່ສາມຮອບ. ແຕ່ໂດຍລວມມັນກໍໂອເຄ ດ້ວຍຄວາມທີ່ວ່າເຮົາກໍສຶກສາການເດີນທາງ ຕໍ່ລົດ ເສັ້ນທາງອີ່ຫຍັງມາດີ ກໍເລີຍມັນກໍເລີຍງ່າຍແດ່ ອີ່ຫຍັງປະມານນີ້. ແຕ່ອາດຈະໃຊ້ເວລາດົນ ເພາະວ່າເຮົາກໍຕໍ່ລົດ ຖ້າລົດມາ ອີ່ຫຍັງປະມານນີ້ຫັ້ນນະ. ແຕ່ໂດຍລວມກໍຖືວ່າໂອເຄເລີຍ ເປັນປະສົບການການເດີນທາງທີ່ດີ. ແລ້ວມື້ອື່ນເຮົາຈະຂຶ້ນພູກັນເນາະທຸກຄົນ. ເປັນຈັ່ງໃດຝາກຕິດຕາມໄວ້ເດີ. ເປີດຄລິບມື້ທີສອງມາດ້ວຍ ເຮົາຍັງຢູ່ເທິງພູກະດຶງທີ່ຮຽບຮ້ອຍແລ້ວທຸກຄົນ. ຕອນນີ້ຢູ່ສູນບໍລິການນັກທ່ອງທ່ຽວ ເປັນເວລາ 5 ໂມງເຄິ່ງ ເຮົາກໍມາຮອດທີ່ຮຽບຮ້ອຍທຸກຄົນ. ໂຄດຕື່ນເຕັ້ນເລີຍ ອີ່ຫຼີ ຕື່ນເຕັ້ນມາກ. ແບບເຈົ້າໜ້າທີ່ຍັງບໍ່ມາເນາະ ເຮົາຕ້ອງໄດ້ຖ້າກ່ອນ. ໂອເຄ ເຮົາກຳລັງຈະໄປທາງຫ້າມກັນເນາະທຸກຄົນ ກໍຄືຈະໄປທີ່ຄານໝາຍເລກ 4 ນັ້ນເອງ ເປັນຈຸດຮັບສົ່ງສຳພາລະທຸກຄົນ. ອັນຍອງ ໂຄດຈະເທ່ ຄົນຫຼາຍມາກ. ໂອເຄ ไปเพิ่มลายเซ็นใบเมเปิ้ลตรงซุ้มโครงการนะคะ พร้อมกับลงวันที่ แล้วກໍຖືໄປປ້ຳບົນຍອດເຂົາດ້ວຍ ຕາມປ້ຳຈະມີສອງແບບຄ່ະ. ຂອບຄຸນຄ່ະ. ລາຍເຊັນມາແລ້ວທຸກຄົນ ກຳລັງຈະໄປຈ້ຳອີກຈຸດໜຶ່ງເນາະ ເປັນໃບເມເປິ້ນ ຊຸມໂຕນັ້ນປະ ໂຕນັ້ນເລີຍ ໃຊ່ ທາດາ ຮະ ເອົາ ຮ້ານຄ້າເດ້ ໂອ້ ລູກຄ້າຮັບແກັດ ສຸດຍອດ ສຸດຍອດ. ໃບເມເປິ້ນແມ່ນຕອນນີ້ພະນັກງານເຂົາເຈົ້າຍັງບໍ່ມາເນາະ ຂາລົງເຮົາຈະມາຈ້ຳໃບເມເປິ້ນກັນ ແຕ່ອັນນີ້ລາວຂຽນແມ່ນວັນທີປະ ເອີ ວັນທີແຫຼະ ໜ້າຮັກ. ໂອເຄ ເຮົາຈະຈັດແຈງສຳພາລະກ່ອນຂຶ້ນກັນທຸກຄົນ ເຄຍສຳພາລະອີ່ຫຍັງຮຽບຮ້ອຍແລ້ວ ເຮົາຈະຂຶ້ນໄປຈຸດທາງໜ້າຂຶ້ນພູກະດຶງແລ້ວທຸກຄົນ. ເຮີ້ຍ ຕື່ນເຕັ້ນວ່າ ທາດາ ເມື່ອຍ ເມື່ອຍລະເຮີ້ຍ. ໂອເຄທຸກຄົນ ເຮົາກໍຈະໄປຈຸດເຊັກອິນກັນ ໄປຖ່າຍຮູບກ່ອນຂຶ້ນ ແລ້ວສະບາຍໃຈແລ້ວ ຂໍໃຫ້ມື້ນີ້ຟ້າເປີດ. ເອີ ມື້ໜຶ່ງຟ້າກໍຈະເປີດເນາະ ແຕ່ຕອນນີ້ອຶມຄຶມຂະໜາດ ສົງໄສເທີມາກັບຝົນ ຖ້າວ່າຊັ້ນນາທີກັນກ່ອນ. ເລີ່ມຈັບເວລາກັນທຸກຄົນ ຕອນນີ້ກຳລັງຈະຍ່າງຂຶ້ນແລ້ວ ຫຼັງແປງ 5.5 ກິໂລ ວັງກວາງ ຄືຈະແມ່ນບ່ອນສຸດທ້າຍຂອງເຮົາເນາະ 9 ກິໂລ. ເລີ່ມຍ່າງແລ້ວທຸກຄົນ ເລີ່ມຍ່າງກັນ ເສັ້ນທາງເຮົາແສນຍາວໄກ. ໄມ້ຍາງປ່າ ຜູ້ຊ່ວຍ ຕຽມໄວ້ໃຫ້ເປັນໄມ້ໄຜ່ ຜູ້ຊ່ວຍຜູ້ພິຊິດ ທາງຂຶ້ນເຂົາແລ້ວ ເທີມາກັບຝົນ. 7 ໂມງ 23 ທຳເວລາໄດ້ດີ ອີກແຄ່ປະມານ 5-6 ກິໂລ ເຮົາກໍຊິຮອດຫຼັງແປງ. ດີບອກໃຫ້ລົງໄປຫັ້ນຊຸມເຈົ້າ. ໂອເຄ ຊັ້ນເຮົາຈະລົງໄປຫັ້ນ ແບບລະວັງ. ໂອ້ ຟ້າກຳລັງຈະເປີດແລ້ວ ໜ້າຈະຕົກແຕ່ບາດດຽວ. ສຸດຍອດ ວ້າວ ຟ້າເປີດແລ້ວ. ເຮີ້ຍ ອາກາດໂຄດດີ ເອົາອີ່ຫຼີ ລົມພັດສຸດທາງ. ແມ່ນ ແມ່ນ ຄັນຮ້ອນນີ້ກະຫາຍນ້ຳແທ້ ແບບຫາກະຈິບນ້ຳໄດ້ສອງເທື່ອ ແຕ່ຍ່າງຂຶ້ນມາໂລປາຍ ແບບບໍ່ພັກ ພັກຢູ່ສ່ຳແຮກ ພັກຖ່າຍຮູບ. ເຂົາເອີ້ນວ່າພັກເນາະ ເອີ້ນວ່າພັກແລ້ວ. ແມ່ນ ອອກຈາກສ່ຳແຮກມາແບບທາງລຽບ ສະບາຍເລີຍ. ແມ່ນ ສະບາຍເລີຍ ແຕ່ບໍ່ຮູ້ວ່າໄລຍະທາງລຽບນີ້ ຈັກກິໂລ ຈັກແມັດຈັ່ງຊີ້ນະ. ແຕ່ກະເຢັນ ໝອກເຈີແນ່ນອນ. ເອີ ເລີ່ມຊັນແລ້ວ. ແມ່ນ ຕາເວັນຕົກດິນແບບສວຍແນ່ນອນ. ໂອເຄ next station ຊຳກົກກອກ ອີກ 440 ແມັດ. ໂອເຄ go. ວ້າຍ ຝົນ ແຮງສິດ. ເອີ ຝົນແຮງນະເນຍ. ໄປ 8 ໂມງ 8 ນາທີ ຊຳກົກກອກ. ເຢ້ ໂອເຄ ເຊັກອິນໄປ ຊຳກົກກອກເນາະ 8 ໂມງ 8 ນາທີ ຊຸມເຈົ້າ ຖືວ່າທຳເວລາໄດ້ດີ. ຊິຮອດຊຳຫຍັງວະ ອ່ານບໍ່ເປັນ. ຊຳກໍ່ສ້າງ ຊຳກໍ່ສ້າງ ບໍ່ມີໄມ້ເອກ ກໍ່ສ້າງ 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 ອ່າງ ສ້າງ ຊຳກໍ່ສ້າງ. ວ້າ 8 ໂມງ 16 ຮອດຊຳກໍ່ສ້າງ. ເຢ້ Let's go. ໄປກັນຕໍ່. ໂຄດຊັນໂຕນີ້ ນີ້ແບບຊັນເວີ. ແຕ່ບໍ່ເປັນຫຍັງທຸກຄົນ ເຮົາຮອດ 3 ໂລລະ ອີກແຄ່ 2 ໂລປາຍໆ ເຮົາຈະຮອດໃສເກາະ? 5.5 ໂລ ແມ່ນເຮົາຈະຮອດຊຳແຮກ ຫຼັງແປງ ຫຼັງແປງລະວ່າ. ໂອເຄ ໃກ້ລະ ອີກແຄ່ 2 ໂລປາຍໆ ເຮົາກໍຊິຮອດຫຼັງແປງຄ່ະ. ໄວປະ? ໄວຢູ່ນະ. ຈິງ. ເມື່ອຍຫຼາຍ ບອກເລີຍວ່າ ທາງຂຶ້ນມາແຕ່ຊຳກໍ່ສ້າງຈົນມາຮອດພັນແປນະ ໂຄດ ໂຄດຊັນ ຊັນແຮງທຸກຄົນ ຊັນເວີໆ. 8 ໂມງ 33 ຮອດພັນແປນ. ເຢ້ ຍ່າງໃກ້ໄອ້ລູກຫາບ ບໍ່ມີຄຳວ່າເມື່ອຍ ບໍ່ມີຄຳວ່າອ່ອມ ເພາະວ່າ ເພາະວ່າມີ good energy. ເອົ້າ ເພງເຂົາຄືດັບລະ. ໂອ້ຍ ໂອເຄ ເຮົາຂຶ້ນມາຮອດອີກຊຳໜຶ່ງແລ້ວທຸກຄົນ ມີປ້າຍລະວັງຊ້າງປ່າດ້ວຍ. ໂອເຄ ຮອດຊຳກົກຫວາ ຊຳກົກຫວາຫຼືເປົ່າ? ຮອດແລ້ວ ເຢ້. ຈະບອກວ່າຊຳນີ້ຄ່ອນຂ້າງເນີນເລີຍກໍວ່າໄດ້ ແຕ່ໂດຍລວມທຳເວລາໄດ້ດີ 8 ໂມງ 52 ນາທີ ຮອດຊຳກົກຫວາ. ສວຍນະ ແມ່ນ. ທາງຂ້າງໜ້າກໍຄືທາງຂຶ້ນໄປສະຫວັນ ເຫັນບໍ່? ໂຄດໄກ ໂຄດແບບ ວ້າ ເຮົາເກັ່ງ ເຮົາໄປໄດ້ ຮຶບ ຮຶບ energy ບູດ ບູດ ພູບ ພູບ ພູບ. ໄດ້ຢູ່ທຸກຄົນ. ໂອ້ຍ ມັນສວຍນະ ຂັ້ນໄດສວຍອະ. ໂອ້ຍ ວິວໝ່ອງນັ້ນໂຄດງາມເລີຍ. ໂອເຄ ໄປ ໃກ້ຊິຮອດລະທຸກຄົນ ສ່ຳນີ້ໜຶ່ງ ຈິບຈ້ອຍ ເຮົາມັນເກັ່ງຢູ່ແລ້ວ. ຫອບເອົາເລື່ອງຢູ່ນະ ຫົວໃຈໜ້າຈະເຕັ້ນແຮງເຕີບ. ໂດຍລວມກໍແບບ ໂອ້ຍ ສວຍ ໂອ້ຍ ເມື່ອຍຫຼາຍ. ແລ້ວແມ່ນຜູ້ໃດຕົວະກູມາເດີນປ່າເນາະ? ເດີນໄດ້ ເດີນໄດ້ ມືໃໝ່ເດີນໄດ້. 9 ໂມງ 10 ຮອດຊຳກົກໄຜ່. ເຢ້ ວິວໂຄດງາມ ວິວແບບງາມແຮງ ແຕ່ທາງໂຄດຊັນ ຊັນຢູ່ເດ້. ໂອ້ຍ ຄັນເຮົາລົງນະ ຄັນມື້ເຮົາລົງຖືກມື້ແດດນະ ບອກເລີຍວ່າໄໝ້. ໂອ້ ວິວໂຄດດີ ສວຍເວີ. ວ້າ ວ້າ. ມັນງາມຈົນແບບໃນກ້ອງມັນຖ່າຍບໍ່ເຫັນອະນະ. ແວະກິນໝາກໂມ ຊຳກົກນີ້ກໍ ຊຳກົກໂດນ ຫວານຊ່ຳເວີເວີ. ໂຄດບູດ. ໂອເຄ ແວະເຕີມພະລັງຢູ່ຊຳກົກໂດນ ແລ້ວເຮົາກໍຊິຍ່າງກັນຕໍ່ທຸກຄົນ ເພາະຕອນນີ້ 4.90 ກິໂລແລ້ວ ອີກໜ້ອຍດຽວກໍຊິຮອດຫຍັງເກາະ ຫຼັງແປງ ແມ່ນບໍ່? ຊຳນີ້ ຊຳຫຍັງ? ຊຳແຄ ຊຳແຄເຫລອ? ວ່າ ໂອ້ ເຢ້ ຮອດຊຳສຸດທ້າຍແລ້ວທຸກຄົນ ຮອດຊຳແຄແລ້ວ. ໂອ້ ສຸດຍອດ ຖືວ່າເຮັດເວລາໄດ້ດີເລີຍ ສວຍນະ. ຕອນນີ້ເວົ້າຫຍັງບໍ່ອອກເລີຍ ເມື່ອຍ. ສຳຄັນຕໍ່ໄປກໍແມ່ນຫຼັງແປ. ໂອ້ ສຸດຍອດ. ອີກໂລດຽວເນາະ ກໍຈະຮອດຫຼັງແປ ແລ້ວກະໃກ້ຈະຮອດບ່ອນກາງເຕັນແລ້ວທຸກຄົນ. ເຢ້! 9 ໂມງ 50 ຮອດຊຳແຄ. ເຢ້! Let's go. ອອກຈາກຊຳແຄແລ້ວທຸກຄົນ. ໄປ ຕອນນີ້ເຮົາຈະໄປຫຼັງແປງກັນ. ຖືວ່າເຮັດເວລາໄດ້ດີເລີຍ. ຄັນຂຶ້ນໄປແລ້ວເຮົາກໍຊິແບບໄປເລາະອີ່ຫຍັງກ່ອນ ຊຳຊາແບບເຄື່ອງມາ ລູກຫາບຂຶ້ນມາຊີ້ນະ. ໂອເຄ ເຈີກັນຫຼັງແປງ. ຄັນໄດ. ຄັນໄດມໍລະນະ. ໂອເຄ ໂອເຄ. ອູ້ ແບບນີ້ເລີຍ ລາວໃຕ້ແບບນີ້ເລີຍ. ໂຄດຄື ຕັດຂະມືດ. ໂອ້ ສຸດຍອດ. ຄັນໄດແບບ ຄັນໄດ ເຮຍ ຄັນໄດແບບຊັນຕັ້ງສາກ 90 ອົງສາເລີຍເຈົ້າ. ຮອດຫຼັງແປງແລ້ວ. ເຊຍ ຮອດຫຼັງແປງເປັນທີ່ຮຽບຮ້ອຍທຸກຄົນ. ຮອດແລ້ວ. ໂອ້ ມັນເມື່ອຍ ມັນຊັນ. 4 ຊົ່ວໂມງ 8 ນາທີ ເຮົາຮອດຫຼັງແປງ. ໂອ້ ສຸດຍອດ ສວຍອະ. 4 ຊົ່ວໂມງ ເຮົາກໍມາຮອດປ້າຍພິຊິດພູກະດຶງທຸກຄົນ. ແຄ່ 4 ຊົ່ວໂມງ ບອກເລີຍວ່າຊິວ. ໄປຄ່ະ ເຮົາຈະໄປບ່ອນຕິດຕໍ່ທີ່ພັກຕໍ່ນັ້ນເອງ ລານກາງເຕັນ. Let's go! ໂອ້ຍ ມື່ນໆ. ໂຄດ ວ້າວ ເຢ້ ເຮົາຍ່າງແຕ່ຫຼັງແປງມາຈົນຕອນນີ້ເຮົາຮອດລານກາງເຕັນແລ້ວເນາະ ກຳລັງຈະໄປເຊັກອິນເອົາທີ່ພັກນັ້ນເອງ. ໂອເຄ ຮອດສູນບໍລິການນັກທ່ອງທ່ຽວແລ້ວ. ເຮົາຈັບກາກ່ອນບໍດີ. ໂອເຄ ເຮົາຈະໄປປ້ຳກາພາສປອດອຸທິຍານກັນ. ຕອນນີ້ເຮົາເຊົ່າແຕ່ແຜ່ນຮອງນອນເນາະ ກຳລັງຈະໄປເຕັນຂອງເຮົາ ເຕັນເຮົາເບີ 120 ເລກອອກຊື່ເລີຍ. ເຕັນໃຫຍ່ບໍ່? ຮູ້ສຶກວ່າເຕັນໃຫຍ່ນະ. ກະສອງຄົນ. ອໍ ສູງເນາະ. ເອີ ສວຍນະ. ໂອເຄ ເຮົາຈະເກັບກະເປົາອີ່ຫຍັງເຂົ້າເຕັນກັນ ແລ້ວເຮົາກໍຊິຖ້າລູກຫາບມາປະມານບ່າຍໆ ແລງໆ ປະມານນີ້. ໂອເຄ ດຽວເຮົາຈະໄປລໍກິນອາຫານກັນ ຫິວເຂົ້າເວີ. ໂອເຄ ຊິມາເລືອກກັນວ່າເຮົາຈະກິນຫຍັງ. ອຸ້ຍ ມີຮ້ານນວດ ມີຮ້ານນວດ ມີຮ້ານນວດຄາຍເສັ້ນດ້ວຍ. ຄັນຖ້າວ່າແດດນີ້ກໍຖືວ່າຮ້ອນເລີຍນະ. ເອີ ກາແຟສົດ. ໜ້າຈະກິນເຂົ້າຕາມສັ່ງ ເຂົ້າປະມານນີ້. ໂອເຄ ກຳລັງກິນເຂົ້າກັນທຸກຄົນ. ນີ້ເພິ່ນສັ່ງຫຍັງ? ເຂົ້າພິກແກງ. ເຂົ້າພິກແກງ. ອັນນີ້ສັ່ງໝູກອບ ແລ້ວກໍສັ່ງນ້ຳຈາກຮ້ານນີ້ທຸກຄົນ. ເຂົາເຈົ້າເປັນຄົນລາວຄືກັນ. ໂດຍ ຂອບໃຈ. ລະອຽດວະ? ລະອຽດເວີ. ເປັນໄງ? ເທົ່າໃດວະ? 70 ບາດ. ໜ້າຈະປະມານ 70 ຫຼື 80 ຫຼືປະມານ 80 ບາດ. ບໍ່ເຊື່ອວ່າຈະເຈີກວາງມື້ທຳອິດເລີຍ. ຜັກບຸ້ງ ຜັກບຸ້ງແລ້ວມັນຫຍັງ ໂອ້ຍ ໂຊກດີ. ເຮີ້ຍ ບໍ່ຄິດຈະເຊື່ອວ່າເຮົາຈະເຈີກວາງ. ນ້ອງຊອບ. ໂອ້ ຍ່າງມາຜາໝາກດູກເປັນທີ່ຮຽບຮ້ອຍທຸກຄົນ. ໃຊ້ເວລາຍ່າງແຕ່ລານກາງເຕັນປະມານ 2 ໂລປາຍ. ນີ້ເຮົາແລ້ວ ຜາໝາກດູກ ວິວສວຍ ວິວສວຍ. ອຸ້ຍ ຫອມ ຫອມກັບເຂົ້າ. ວ້າວ ສວຍມາກ. 3 ກິໂລເພື່ອສິ່ງນີ້. ສວຍນະ. ຊ່ຳຊາເຮົາຖ້າເບິ່ງຕາເວັນຕົກດິນຢູ່ຜາໝາກກູດເນາະ, ເຮົາຈະຍ່າງມາແຖວໆຜານີ້ຖ້າ ຄືຜາຈຳສິນ. ນີ້ ຍ່າງມາແຕ່ຜາໝາກກູດກໍປະມານບໍ່ຮອດໂລ. ແມ່ນ ແຕ່ຄັນຍ່າງມາແຕ່ຈຸດກາງເຕັນກໍປະມານ 3 ໂລ. ສວຍລະ ເຮີ້ຍ ສວຍ. ສະຕາດມື້ທີສອງກັບເຂົ້າເຊົ້າເລີຍທຸກຄົນ. ຮູ້ສຶກມັນໜ້າກິນຮ້ານນີ້ທຸກຄົນ ແລ້ວກໍມີຊາຍພ້ອມ. ແລ້ວປະເດັນຄືມື້ເຊົ້ານີ້ນະ ຝົນຕົກເວີຍ ຝົນຕົກແລ້ວກະບໍ່ໄດ້ໄປຜານ້ອງແອ່ນເລີຍ. ແຕ່ it's okay ນະ ອາກາດເຢັນ ແຕ່ກໍໜ້ອຍຢູ່ນະເຮີ້ຍ ບໍ່ໄດ້ໄປເບິ່ງທັງພະອາທິດຕົກ ແລ້ວກະພະອາທິດຂຶ້ນກໍບໍ່ໄດ້ເບິ່ງ. ເສົ້າອະ ຊີວິດ. ແຕ່ມື້ນີ້ເຮົາກໍຍັງຈະຄົງຖີບລົດຢູ່ ເຖິງຝົນຈະຕົກ ເຮົາກໍຊິໃສ່ເສື້ອກັນຝົນຖີບລົດນັ້ນເອງ ເພາະເຮົາໃຈສູ້. ໂອເຄ ຈັກໜ້ອຍຊ່ຳຊາຖ້າອາຫານມາເນາະ ເຮົາຈະໄປຍ່າງເລາະກັນ. ໂອເຄ ຫຼັງຈາກກິນເຂົ້າເຊົ້າແລ້ວ ເຮົາຈະມາເບິ່ງຊື້ຊູເວເນຍກັນທຸກຄົນ. ໜ້າຈະຊື້ອັນຕິດຕູ້ເຢັນໜຶ່ງ ແລ້ວກະພວກແນວຫ້ອຍກະເປົາ. ຄິວນະ. ສວຍ. ກໍຍັງຄົງເລືອກຢູ່ເນາະທຸກຄົນວ່າເຮົາຈະເອົາຫຍັງ. ມີແຕ່ໜ້າຮັກ ໜ້າຮັກ. ລອງທີ່ຮ້ານທຳອິດ ຮ້ານໜ້າລອງເນາະ ເຮົາໄດ້ມາສອງສາມຢ່າງ ກໍຄືຊື້ແມັກເນັດຕິດຕູ້ເຢັນໜຶ່ງ ແລ້ວກະໂປສກາດສອງ ເຊິ່ງມັນໜ້າຮັກມາກ ໜ້າຮັກອີ່ຫຼີ ສວຍ. ເຮົາຈະມາເຈີກັນໃໝ່ໃນປີໜ້າເດີ ພູກະດຶງ. ມາເບິ່ງຂອງຝາກອີກຮ້ານໜຶ່ງເນາະ. ຖີບລົດຕັ້ງແຕ່ຜາໝາກດູກຈົນມາຮອດຜາເມສາ ເມື່ອຍຢູ່ນະ. ໂດຍລວມທາງຄືແບບໂອເຄເລີຍ. ອູ້ ໂຄດມ່ວນ ໂຄດເມື່ອຍ ໂຄດປຽກ. ໂອ້ ຟິນວ່ະ. ອີກປະມານໂລອ່ອນກໍໜ້າຈະຮອດຜາລົມສັກແລ້ວທຸກຄົນ. ມັນເວີ. ພໍດີມື້ທຳອິດເຮົາມາເນາະ ມາ ແມ່ນໆ ເຮົາມາຊື້ໂອວັນຕິນນຳ. ໂອເຄ. ກັບເຕັນກັນທຸກຄົນ. ກິນເຂົ້າອີ່ມແລ້ວເຮົາກໍຕ້ອງກັບເຕັນ. ຖືວ່າມື້ນີ້ເຮົາເລີດນະ. ເຮົາເຈີແບບຄົນໄທລະຫວ່າງທາງດ້ວຍ ເຊິ່ງເຂົາເຈົ້າແບບ nice ແລະ friendly ມາກ. ແລ້ວກະຮ້ານອາຫານຄົນລາວທີ່ເຮົາໄປກິນ ຖືວ່າເຂົາເຈົ້າກໍແບບ friendly ເລີຍ. ເຈີແຕ່ແບບຄົນ friendly ຫັ້ນນະ ເປັນອີ່ຫຍັງທີ່ໃຈຟູເວີເວີ. ນີ້ເຂົ້າເຊົ້າມື້ສຸດທ້າຍຂອງເຮົາເທິງພູກະດຶງ. ເປັນຈັ່ງໃດມື້ຄືນນີ້ ຝົນຕົກໂຄດແຮງ. ອັນນີ້ຫຼັບສະບາຍເລີຍ. ອັນນີ້ແບບຮູ້ເມື່ອແຕ່ 10 ໂມງ ເພາະນອນແຕ່ 8 ໂມງເດ້ ຈະວ່າຝົນໂຄດແຮງ. ອຸ້ຍ ໜ້າອີສເວີຍ ຕົ້ນ. ລົງມາຮອດຊຳແຄແລ້ວທຸກຄົນ ໃຊ້ເວລາ 1 ຊົ່ວໂມງເຄິ່ງ ຕັ້ງແຕ່ຫຼັງແປຈົນມາຮອດຊຳແຄ. ບອກເລີຍວ່າເຮົາຜ່ານນະລົກມາແລ້ວທຸກຄົນ ເພາະວ່າທັງເນີນ ທັງຊັນ ທັງຫີນ ແລ້ວກໍຂັ້ນໄດແບບຊັນມາກ. ຄືຄັນຮອດຊຳແຄແລ້ວຫັ້ນນະ ກໍຄືແບບເຮົາຢູ່ລອດປອດໄພລະ. ເອີຍ ຊຳແຄແລ້ວ. ຮອດຊຳແຄເປັນທີ່ຮຽບຮ້ອຍທຸກຄົນ ຕອນ 12 ໂມງຕົງເປະ. ແວະຊື້ເຊລາຣີຫຍັງບຶດໜຶ່ງ ເຮົາກະຈະລົງຕໍ່ເລີຍ. ຂາລົງຖືວ່າໄວຢູ່ເນາະ ຕອນນີ້ທຳເວລາໄປ 2 ຊົ່ວໂມງ 53 ນາທີ ຮອດຊຳແຄແລ້ວ ໄວເຕີບ. ໂອ້ຍ ເຢ້ finally ລົງມາຮອດແລ້ວຊຸມເຈົ້າ. ໂຫ ໃຄແດ່ ແບບປວດນິ້ວໂປ້ນະ. ຮອດແລ້ວ ຮອດແລ້ວ ເຢ້ finally ລົງຮອດສັກທີ. I can do it. My God. ເຊັນອອກ. ຄັ້ງແລກກັບການຂຶ້ນພູກະດຶງ. ຕອນຂຶ້ນເນາະ ເຮົາຈ້າງລູກຫາບ, ແຕ່ຕອນລົງເຮົາແບກເອງ 8 ກິໂລ. ບອກເລີຍວ່າໂຄດໜັກ, ແຕ່ຕົວເອງເຮັດໄດ້ແລ້ວກໍຖືວ່າດີໃຈ. ເຖິງວ່າຄັ້ງນີ້ທ້ອງຟ້າຈະບໍ່ເປີດ, ໄດ້ຟີລແບບໝອກຕົກຄຸມ. ແນ່ນອນວ່າເຈີກັນໃໝ່ແນ່ນອນພູກະດຶງ, ມາຊ້ຳແນ່ນອນ. ພູກະດຶງຕຶງທັງໂຕ. ປິດທຣິບພູກະດຶງ. ຂອບໃຈດີ້ທີ່ມານຳ ແລ້ວກະເປັນຄົນລິເລີ່ມວ່າ ມາເລີຍ. ມີຫຍັງຈະເວົ້າບໍ່? ຊ່ອງ This is D. ຖືວ່າເປັນທຣິບທີ່ດີເລີຍກໍວ່າໄດ້ເນາະ. ເຈີກັນແນ່ ແຕ່ໄມ່ຮູ້ເມື່ອໄຫຼ່. ບຸ້ຍ.